ཀ་ས་ཚང་མའི་སང་སྔུན་ལ་ད་ངས་དེ་ནས་དེ་རིང་བདེན་པ་རང་དེ་ནས་ང་དང་ཚང་མའི་ཕི་ཡ་དེ་ནས་ང་དང་ཡང་གསེར་རི་རི་མོ་ནང་མཉམ་པོ་འབྲི་ཅེས་སི་ང་དང་སྐབས་ཤིག་མ་ཆེན་མོ་ང་དང་དེ་རིང་ཤར་ཏེ་ནོག། བདེན་པ་རང་དེ་ནས་དེ་ནང་ནས་ཡང་དམིགས་བསལ་ལས་དེ་ནས་ཟངས་དཀར་པ་མི་མང་སི་ཕི་ཡ་ད་ངས་བསམ་པ་རང་ཉི་མ་སོ་མ་ཤར་མཁན་ཅིག་ཙོགས་ཤིག་དེ་རིང་ཡིན་ཡ་ལེ། ཅི་ཟེར་ན་ཡུ་མ་རྙིང་པ་འདོད་དོན་ཡིན་པིན་ཟངས་དཀར་པ་མི་མང་སི། འོ་བདེན་པའི་འོས་པའང་ཡོད་པིན་ཟངས་དཀར་ལ་ཌིས་ཊིག་ཐོབ་ཅེས་པོ་ཡ་ལེ། ཅི་ཟེར་ན་ཟངས་དཀར་དེ་ནས་དེ་རིང་ཚང་མའི་སང་མ་རི་མོཊ་ལ་དྭགས་སི་ནང་ཚང་མའི་སང་མ་རི་མོཊ་ནང་ཨིན་ཨེག་སེ་སི་བལ་པོསཊ་ང་དང་UT གྱུར་ར་སང་སྔུན་ལ་དེ་ནས་མ་ཐག་རིང་མ་ན་ཨིན་ཨེག་སེ་སི་བལ་ཇ་ག་ཞིག་མ་རི་མོཊ་ཅིག་ཅིག་ང་དང་ཟངས་དཀར་ཡུལ་བོ་ཡིན་པིན་ཡ་ལེ། སོང་པ་སང་དེ་བའི་ནང་ཁུག་ག་དེ་ནས་བདེན་པ་རང་ད་ང་དང་ཅི་ཚང་མ་ག་བར་ནེན་སི་རྒྱལ་ལ་ཞིག་བཏང་ཅེས་སི་ཕི་ཡ་ང་དང་པ་ཝར་བོ་ཌི་སེན་ཊྲ་ལའིཛ་ཅོ་ནོག་ཡ་ལེ། སོང་པ་སང་ཀར་གིལ་ལ་ཧེཌ་ཀོར་ཊར་བོར་ཏེ་ཟངས་དཀར་ལ་ང་དང་ཨི་ཀ་ཨེཌ་མི་ནིས་ཊྲེཊ་ཅོ་ཟེར་ན་ཟངས་དཀར་ཀ་མི་མང་སི་དཀའ་ལས་བར་དོ་སེལ་ལ་ཟེར་ར་ན་དེ་མ་དཀགས་པོ་པིན། མ་ཉན་ཅེས་སང་མ་ནོག་ཡ་ལེ། དེ་བའི་ཕི་ཡ་དེ་ནས་ཟངས་དཀར་པ་རྒྱབ་བ་ལུས་སད་པིན། སྐྱོད་པ་སང་ད་རུང་ཟངས་དཀར་རི་ནང་ཁུག་ག་གཞན་ UT ཐོབ་སྟེ་སྟིང་ནས་ཟངས་དཀར་རི་ནང་མ་འགྱུར་བ་ཆེན་མོ་ཡོངས་ཏེ་ཡོད་ཡ་ལེ། མ་ཡར་རྒྱས་ཆེན་མོ་ཡོངས་ཏེ་ཡོད། ཡིན་ནའང་ད་རུང་ཟངས་དཀར་རི་ནང་ཁུག་ག་ཕུགས་སི་ཡུལ་མ་མང་པོ་ནོག། ཀ་ན་ད་རུང་ལས་མ་མང་པོ་ཅོ་དགོས་ཤེས་ཡོད་ནོག། སྐྱོད་པ་སང་དེའོ་ཚང་མའི་ཕི་ཡ་དེ་ནས་བདེན་པ་རང་གལ་ཏེ་དེ་རིང་ང་དང་རྒྱ་གར་གོམ་དོ་ཡར་རྒྱས་གོང་འཕེལ་ལས་ང་དང་ལམ་མི་ཀ་ཆེན་ཟེར་ར་ན་དེ་རིང་བིཀ་སིད་བྷ་རད་ཅོ་ཟེར་ར་ན་དེ་ནས་དེ་ན་ནང་ཡུལ་ཁག་རེ་རེ་ནང་ཁུག་ག་མི་རེ་རེ་ནང་ཁུག་ག་ང་དང་འགྱུར་བ་ཁྱོངས་ཏེ་མ་ནས་དེ་ནས་ང་དང་དེ་བིཀ་སིད་བྷ་རད་པོ་ང་དང་སྒྲུབ་བཅུག་ཉན་ཅེས་མ་ནོག་ཡ་ལེ། དེ་བའི་ཕི་ཡ་ Honorable Prime Minister རི་བི་ཞན་ནི་ནོག་ཡོ། ངས་ཚང་མའི་སང་སྔུན་ལ་ད་དེ་རིང་སྐབས་བདེན་པ་རང་ཟེར་ར་ Honorable Prime Minister སྐུ་མདུན། Honorable Amit Shah སྐུ་མདུན། ངེད་ཅག་གཉིས་ཀ་ལ་སྙིང་ཐག་པ་ནས་ཐུགས་རྗེ་ཆེ། ལ་དྭགས་པ་མི་མང་སི་མ་འདོད་དོན་མང་པོ་ངེད་ཅག་སྒྲུབ་བཅུག་པ་སང་དེ་ནང་ནས་ཆེ་ཤོས་པོ་གོ་མ་ UT དེ་སྟིང་ནས་ད་ཌིས་ཊིག་ལྔ་མ་ནས་ཙམ་ཞིག་ང་ཅག་གཉིད་ལམ་མེད་ནའང་བསམ་པ་མ་ནས་མེད་ད་ནོག་ལ་དྭགས་པ་མི་མང་སི་ཡ་ལེ། སོང་པ་ཨི་ཚང་མ་མ་ལ་མོ་ཞིག་ག་ངེ་རང་ངོ་ནས་བཏངས། ངེ་རང་ངོ་ན་མ་མང་པོ་ཨི་ཕྱག་ལས་བཟང་པོ་མཛད་དེ་སྟིང་ནས་མ་མང་པོ་རྩི་བ་ཞིག་ཡང་རྒྱལ་ལེགས་མ་སལ། ཡིན་ནའང་ངེ་རང་ངོ་ནས་ལ་དྭགས་སི་མི་མང་སི་ཕི་ཡ་ངེ་རང་ངོ་ནས་སྙིང་ནང་སྙིང་རྗེ་ནང་གཅེས་པ་ཡོད་ཅེས་པའི་སྐུ་དྲིན་ལ་དེ་རིང་ཡང་ཌིས་ཊིག་ལྔ་བཏང་སྟེ་སོང་པ་སང་ང་མ་རེ་བ་རག་ཨི་བའི་ཕན་ཐོགས་པོ་བདེན་པ་རང་དེ་ནས་ཨི་ཌིས་ཊིག་སོ་མ་ཅོ་མཁན་ནི་ཇ་གའི་ནང་བཞུགས་མཁན་ནི་མི་ཚང་མ་ལ་ཕན་ཐོགས་སླེབས་ཡིན། དེ་ནང་ནས་ཡང་དམིགས་བསལ་ལས་ཟངས་དཀར་པ་ཕི་ཡ་བདེན་པ་རང་དེ་རིང་མ་ཐད་པོ་རག་ཡ་ལེ། མ་ནས་བདེན་པ་དང་ཅབ་ཨི་གནས་ཚུལ་བོ་ཐོབ་སྟེ་སྟིང་ནས་མིག་གི་ནང་མཆི་མ་ཡོངས་ཡོང་ཅེས་མ་ན་ལེ་ཀི་ཟངས་དཀར་རི་ཨ་སི་འདོད་དོན་བོ་འགྲུབ་བསམ་དོན་བོ་འགྲུབ་བསམ་སྟེ་ཡ་ལེ། འོ་དེ་ཡག་ང་དེ་ནང་ནས་ངས་ངེད་ཅག་དེ་རིང་ལྟེའོ་ཞུ་ཅེས་སི་ཇ་ནི་ཚང་མའི་ཕི་ཡ་ང་ཅག་ཚང་མ་ལོགས་ཏེ་མ་ཧྲན་ཏེ་འབད་བརྩོན་མཛད་དེ། འོ་དེ་ཡག་ཨི་ལེག་ཤན་ཙ་ནས་ཡང་ཟངས་དཀར་པ་མི་མང་སི་རོགས་མ་མང་པོ་ཡོད། འོ་དེ་ཙ་ནས་ཡང་ང་ཅག་ཞུས་པིན། ཨི་ལེག་ཤན་དྲག་ག་འགྲོ་ཡ་དྲག་ག་མེད་འགྲོ་མ་གར་གོར་མེན་སོ་མ་གྲུབ་སྟེ་སྟིང་ནས་ཞག་བརྒྱའི་ནང་ཁུག་ག་དེ་ནས་ང་ཅག་ཟངས་དཀར་རི་ཌིས་ཊིག་པོ་གྲུབ་བཅུག་གིན་ཟེར་ཏེ་དེ་རིང་དམིགས་བསལ་ལས་ཞག་བརྒྱའང་མ་ཆ་ཏག་རི་བན་ཏག་རི་བན་ཞག་ 85 ཙོགས་ཤིག་གི་ནང་ཁུག་ག་དེ་ནས་ཟངས་དཀར་རི་ཌིས་ཊིག་ང་དང་གྲུབ་སྟེ་ནོག། ད་རུང་ཨི་ཌིས་ཊིག་པོ་བརྟན་པོ་ཅོ་ཅེས་སི་ཕི་ཡ་ལས་མ་མང་པོ་ཅོ་དགོས་ཤེས་ཡོད་དེ་ནོག། དེ་ཚང་མ་ངས་ཟངས་དཀར་རི་མི་མང་སུ་ན་ངས་ལུ་ཁེལ་ཕུལ་ལེན། པུ་ར་ཅི་ཚང་མའི་ཀ་འདུག་སྟེ་ང་ཅག་མ་གྲོས་བསྡུར་རྒྱས་པ་ཅོས་ཏེ་བསམ་པ་རྒྱས་པ་བཏང་སྟེ་ཟངས་དཀར་རི་ཕུགས་ལ་ཕན་ཅེས་ཅན་ཟངས་དཀར་རི་ཌིས་ཊིག་པོ་བརྟན་པོ་ནང་ཤུགས་ཅན་ཅོ་ཅེས་སི་ཕི་ཡ་ང་ཅག་ཀ་མི་པེ་ཤི་མ་ནི་མི་བོར་ཟེར་ཏེ་ངས་དེ་ཚང་མ་ངེད་ཅག་ཚང་མ་མི་མང་ལ་ཞུ་ལོན་ཡིན། ངས་ཡང་སྐྱར་ཟངས་དཀར་ཌིས་ཊིག་ཐོབ་ཅེས་སི་སྐབས་ཟངས་དཀར་རི་མི་མང་ཚང་མ་ལ་བཀྲ་ཤིས་བདེ་ལེགས། བྷ་ར་ཏི་ཡ་ཇན་ཏ་པར་ཊི་ཝར་ཀར་རེ་རེ་ཡ་བཀྲ་ཤིས་བདེ་ལེགས། དེ་ནང་ནས་དམིགས་བསལ་ལས་ཨ་ཅོ་བསྟན་འཛིན་ལགས་པ་སྐུ་མདུན་ལ་ངས་བདེན་པ་རང་ངས་བསམ་པ་རག། དེ་རིང་ཁོང་ནས་མ་བསམ་དོན་ཆེན་མོ་གཉིས་སྒྲུབ་སྟེ་ཡ་ལེ། ང་རང་ཨི་ཏུ་རག་བསྟན་འཛིན་ལགས་པ་སྐུ་མདུན་ཤེས་པ་ནས་ཕར་ལ་དེ་ནས་ཨེབ་ལི་ཀེ་ཤན་ཅིག་ལག་པའི་ནང་ཙར་ཙར་ཅིག་ཁུར་ཏེ་དེ་ནས་ནམ་ཀ་རུ་སུ་ཐུག་ག་དང་ཟངས་དཀར་རི་ཌིས་ཊིག་ NPD རོཌ་ཟེར་ནང་མ་ནི་ན་ནི་ཟེར་ཞུས་བཏང་ན་ད་ང་ད་ཟེར་ཅེས་ཤིག་ཡོང་མི་རུ་བ་ལེ། ང་ད་པ་བུ་ཆད་ཆད་འགྲུལ་ཏེ་ན་ཅོ་ལགས་པ་ཡ་ལེ། ཡིན་ན་ཟེར་ད་པ་བུ་ཆད་ཆད་མ་དེ་ཙོགས་ཤིག་སྐབས་མ་ཤར་ར་པ་ཅོ་ཡ་ལེ། ཡིན་ནའང་མ་བདེན་པའི་བརྩོན་འགྲུས་མཛད་དེ་ན་འོ་ཨེབ་ལི་ཀེ་ཤན་ངས་ཞུ་ཡོད་ན་ཁ་བཏགས་སྐུ་དེ་འགྲུལ་ཏེ་ཡོད་ན་དེ་རིང་ནང་གང་ཨེབ་ལི་ཀེ་ཤན་ན་ཁ་བཏགས་གང་ཅེས་ཡོད། དེ་ཙོགས་ལས་ཅོས་ཏེ་ངས་ཨ་ཅོ་ལགས་པ་སྐུ་མདུན་ལ་ངས་དེ་རིང་བདེན་པ་རང་ངེད་ལ་ཉིན་ལམ་སྒྲུབ་ཅེས་པ་ངས་མ་ནས་སྙིང་ཐག་པ་ནས་བཀྲ་ཤིས་བདེ་ལེགས་ཞུན། ད་རུང་ཙ་པིག་ཞིག་ངེད་རང་ཐུགས་ས་ན་ཁུར་དགོས་ཤེས་སོང་ནོག། འི་ཌིས་ཊིག་པོ་མལ་མལ་ཆ་ལ་དེ་སྟིང་ནས་དེ་ནས་ངེད་རང་ལོད་ལོད་ཅོས་ཏེ་ཙ་པིག་ཞིག་བཞུགས་ཏེ་དེ་ནས་ངེད་རང་ཙ་པིག་ཞིག་ངས་ཁ་མེད་ན་དམིགས་བསལ་ལས་རི་ཇུ་ནོ་ཝེ་ཤན་ཟེར་ནང་ ང་ཏང་དེ་བོ་མཛད་དགོས་ཤེས་ཟེར་ནོག་བསམ་པ་རག་ཡ་ལེ། ངས་ཡང་སྐྱར་དེ་ནས་ཌིས་ཊིག་ཐོབ་ཅེས་སི་སྐབས་སུ་ང་ཞའི་བྷ་ར་ཏི་ཡ་ཇན་ཏ་པར་ཊི་ལི་ཌར་ཚང་མ་ལ་བཀྲ་ཤིས་བདེ་ལེགས་ཞུན། དམིགས་བསལ་ལས་ང་ཏང་ former MP འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནང་ངས་བཀྲ་ཤིས་བདེ་ལེགས་ཞུན། ཉེ་རང་ཟངས་དཀར་པ་མི་མང་སི་ཕི་ཡ་མ་ཕྱག་ལས་རྒྱས་པ་མཛད་དེ་ཡོད། དེ་བོ་ན་ཅང་ང་ཏང་ཐེ་ཚོམ་ཅིག་ཡང་མེད་ད་ནོག། དེ་བོ་བཞེད་དགོས་མེད་ད་ནོག། དེ་ན་ཙོགས་ལ་བྷ་ར་ཏི་ཡ་ཇན་ཏ་པར་ཊི་སི་ཊེཊ་པི་རེ་སི་ཌེནཊ་སྐུ་མདུན་ཡང་མ་ལས་ཕྱག་ལས་རྒྱལ་ལ་མཛད་དེ་ཡོད། ག་རུ་ག་རུ་ནམ་ནམ་ཅི་ཌེ་ལི་གེ་ཤན་ཁོ་ཁྱེར་དགོས་ཤེས་ཡོད་དང་དེ་ནས་དེ་ཚང་མའི་ཀ་ཁོང་ནས་ཕྱག་ལས་མཛད་དེ་ཡོད། དེ་ན་ཙོགས་ལ་བྷ་ར་ཏི་ཡ་ཇན་ཏ་པར་ཊི་སི་ནི་ཡར་ལི་ཌར་ཚང་མ་ལ་ངས་བཀྲ་ཤིས་བདེ་ལེགས་ཞུན། དེ་བོ་མན་པའང་དམིགས་བསལ་ལས་དག་ས་ཚུགས་པ་ཨི་ལོ་མ་ནས་ཧ་ལམ་ 30 ཐལ་སྐྱོད་དེ་ནོག་ཡ་ལེ། དེ་ཚུགས་པ་དག་ས་ཚུགས་པ་སུ་ཞིག་ཡང་ཟངས་དཀར་རི་ཌིས་ཊིག་གི་ཕི་ཡ་འབད་བརྩོན་མཛད་དེ་ཡོད་དོ། ང་ཏང་རྒན་པ་ལི་ཌར་གཙོས་པའི་ཚང་མ་ལས་ང་ཏང་དྲིན་ཅན་རྩ་བའི་བླ་མ་འོན་ང་ཏང་ཟངས་དཀར་རི་མི་རེ་རེ་ང་ཏང་སུ་ག་དེ་ཡང་ཕྱག་ལས་མཛད་དེ་ཡོད་ན་ཉེ་ཞ་ཚང་མ་སྙིང་ཐག་པ་ནས་བཀྲ་ཤིས་བདེ་ལེགས་ཞུན། དེ་རིང་འབུམ་བ་རིག་ཞུན། ཟངས་དཀར་ལ་ཌིས་ཊིག་པོ་ཕའི་ནལ་ལི་ཟངས་དཀར་པ་མི་མང་སི་བསམ་དོན་འགྲུབ་སྟེ་ནོག། སྨོན་ལམ་འགྲུབ་སྟེ་ནོག་ཡ་ལེ། ཀ་ས་ཇུ། ཐུགས་རྗེ་ཆེ། ཀ་ལེ་དེ་ནས་ཟངས་དཀར་ལ་དེ་ཌིས་ཊིག་ཐོབ་ཀ་ལེ། ད་ང་ཏི་དག་ས་གླེ་ནང་ཀར་གིལ་གཉིས་ཀ་དེ་ནས་ཧིལ་ཀོན་སིལ་སོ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 ་ཡོད་དེ་ནོག། དེ་ཙོགས་ཤིག་ད་སྟིང་ནས་ཡོང་ཅེས་ཅན་ནི་ཌིས་ཊིག་ཚང་མའི་ནང་ལ་ཨི་ཟུག་ཤིག་ཆ་ཅེས་ནོག་ག་མ་ནོག། མི་མང་སི་ནང་མ་ཐེ་ཚོམ། ད་ཨི་བོའི་ནང་ང་ཨི་ཟུག་གོ་ནོག་ཡ་ལེ། གཞན་ཌིས་ཊིག་ཅོ་ཅེས་པོ་ང་ཏང་མ་ནས་བསམ་པ་བོ་ཁོ་རང་དེ་ནང་ནོག་གི་ཨི་ཇ་ག་འོ་ནི་ནང་ཁུ་ག་ཀ་ཟུག་གི་ཡར་རྒྱས་ཁྱོང་ཀ་ཟུག་གི་འགྱུར་བ་ཁྱོང་མི་རེ་རེ་ནང་ཁུ་ག་ཀ་ཟུག་གི་ང་ཏང་འགྱུར་བ་ཁྱོང་ཡར་རྒྱས་ཁྱོང་ཨོར་ UT ཐོབ་སྟེ་དག་ས་དེ་ཕན་ཐོགས་པོ་ང་ཏང་ང་ལཱསྚ་མི་ཚུགས་པ་ང་ཏང་ཐག་རིང་ནས་ཐག་རིང་ཕུགས་ན་ཕུགས་སི་ནང་ཡོད་མཁན་ནི་མི་ཚུགས་པ་ཀ་ཟུག་གི་ལེབ་བཅུག་ཡིན། དེ་ཙོགས་བསམ་པ་ཞིག་ཁུར་ཏེ་ UT བཏང་སྟེ་ནོག། དེ་འོན་ཚང་མ་འགྲུབ་བཅུག་ཅེས་སི་ཕི་ཡ་ཨི་ཌིས་ཊིག་ཀུན་བཏང་སྟེ་ནོག་ཡ་ལེ། དག་ས་ཅི་ཟེར་ན་པ་ཝར་བོ་ཌི་སེན་ཊྲ་ལའིཛ་ཅོས་ཏེ་ནོག། ཇ་ག་ཅིག་ཅིག་གི་ཀ་ནས་ང་ཏང་ཨི་ཐག་རིང་ང་ཏང་ལ་དྭགས་སི་ས་ཆ་མ་ཆེན་མོ་ནོག་ལེ། ཨི་བོ་ཚང་མ་ཨེཌ་མི་ནིས་ཊར་ཅོ་ཅེས་མ་དཀགས་པོ་ནོག། དེ་བོའི་ཕི་ཡ་ཨི་དམིགས་བསལ་ལ་ཨི་བོ་བསམ་པ་བཏང་སྟེ་ཌིས་ཊིག་ཅོས་ཏེ་ནོག། ད་ཨི་ཌིས་ཊིག་པོ་ང་ཏང་ཞུ་བ་གཞན་ང་ཏང་ཅི་ཟེར་ན་པོ་པུ་ལེ་ཤན་ནི་ཐོག་པོ་ནས་ང་ཏང་ཉུང་ནི་ནོག་ཡ་ལེ། ད་རུང་ཨི་བོའི་ཀ་བསམ་པ་ནོག། ང་རང་པར་སོ་ནལ་ཨོ་པི་ནི་ཡན་ཡིན་གི་ཇ་ག་གཉིས་ལ་ང་ཏང་རི་ཇི་ནལ་ཀའུན་སིལ་ཙོགས་ཤིག་ཅོ་ཡ་ནང་ཇེ་སེ་ང་ཏང་བོ་ཌོ་ལེནཌ་ན་ཡོད་ཀྱག་ཌིས་ཊིག་ཁ་ཅིག་གི་བར་ལ་དེ་ཌིས་ཊིག་ཀུན་ཀ་འོན་ཀ་འོན་ཀ་ཟུག་གི་ཅོན་དེ་ཚང་མ་ཁོ་རང་དེ་ན་བསམ་པ་བཏང་སྟེ་མཛད་ཉན་ཅེས་ཟེར་ནོག་ཡ་ལེ། རི་ཇི་ནལ་ཀའུན་སིལ་ཅིག་ཙོགས་ཤིག་ཅོ་ཡ་ན་ཇ་ག་གཉིས་ཀའི་ཀ་སོང་པ་སང་དེ་བོའི་དེ་བོ་མ་ཨིམ་པ་ཝར་ཅོ་ཡ་ན་མ་ཤུགས་ཅན་ཅོ་ཡ་ན་སྐྱོད་པ་སང་དེ་ཙོགས་སི་ཀ་ང་ཏང་བསམ་པ་སལ་དགོས་ཤེས་སོང་། དེ་བོ་མན་པའང་ད་རུང་དམིགས་བསལ་ལས་ངས་དེ་རིང་མི་ཞུ་ཡིན་ན་ཟུག་གི་གོར་མེནཊ་ན་མཉམ་པོ་གྲོས་བསྡུར་མཛད་ཅེས་ཟེར་ནོག། གོར་མེནཊ་ནས་ཡང་དེ་སང་མའང་བསམ་པ་ང་ཏང་ལ་དྭགས་སི་ཕི་ཡ་ཡོད་ཁྲིད་ཅེས་ཟེར་ནོག། ང་ཏང་ཁོང་མ་རིག་མཁྱེན་མཁྱེན་པ་ནོག། མཁས་པ་ནོག། ཁོང་ན་ཅང་ཞུ་དགོས་མེད་ཀྱག། མོ་དི་སྐུ་མདུན་ནི་ལི་ཌར་ཤིབ་ནང་ཁུ་ག་ལ་དྭགས་པ་ཅི་ཚང་མ་ང་ཏང་སྨོན་ལམ་འགྲུབ་སྟེ་ད་རུང་ང་ཏང་སྨོན་ལམ་ཅི་གཏོང་མ་འགྲུབ་མཁན་ཀུན་ཕེ་ཏེ་ལ་ལ་ཡོད་མཁན་ཀུན་ནང་འགྲུབ་ཅེས་ཟེར་ནོག། ཨི་བོ་བདེན་པའི་ constructive མ་ full fledged district establish ཆ་ཅེས་ཟེར་ནོག་ཡ་ལེ། སྐྱོད་པ་སང་དེ་བོའི་ནང་ཁུ་སེ་ཊ་ཨཔ་ཀུན་ཀ་ཟུག་ཅོ་ཅེས་ད་རུང་ང་ཏང་ཡུན་དང་ཀོ་མི་ཊི་ཨེས་ཊེབ་ལིཤ་ཅོ་ཅེས་ཟེར་ནོག། དེ་ཚང་མའི་ནང་ཌིས་ཀ་ཤན་ཅོ་ཅེས་ཟེར་ནོག། སོང་པ་སང་ང་ཞའི་དམིགས་བསལ་ལས་དེ་བོ་ཞུ་ཅེས་ཡིན་གི་ཅི་ཞིག་ཆ་ནང་བཊ་ཟངས་དཀར་ཙོགས་སུ་ནི་ནང་ཁུ་ག་ཅི་ཚང་མ་ཡིད་ཚིམས་པོ་ཞིག་ང་ཏང་སྒྲུབ་དགོས་ཟེར་མཁན་བོ་ཡ་ལེ། དེ་བོའི་ཀ་ང་ཞའི་ཤུགས་མ་རྒྱལ་ལ་རྒྱབ་ཅེས་ཡིན། དམིགས་བསལ་ལས་དེ་ན་ཙོགས་ལ་གཞན་ཡང་ཌིས་ཊིག་ངོ་དེ་ག་སོང་པ་སང་ངས་དེ་བོ་ཞུ་ཅེས་ཡིན། ཀ་ས་ལེ། ཚང་མ་ལ་ཇུ་ལེ། དེ་རིང་ཟངས་དཀར་རི་བ་དུ་མའི་རྒྱལ་སའི་ནང་ང་དེ་ནི་མི་མང་དང་མཉམ་པོ་འཛོམས་ཏེ་ག་ཟུག་གི་དུས་ཡུན་རིང་གི་སྟིང་ན་དེ་ནི་ཟངས་དཀར་ལ་རྫོང་ངི་ཚད་སྲིད་བློན་ན་རེན་དར་མོ་དི་སྐུ་མདུན་ནང་ཨ་མིད་ཤཱ་སྐུ་མདུན་ནི་དབུ་སྐྱོང་ངི་ནང་ང་བྷ་ར་ཏི་ཡ་ཇ་ན་ཏ་པར་ཊི་སི་ཁུར་ཀ་ནི་ 2019འི་འདེམས་བསྐོ་སི་ནང་ང་ཞའི་ཁ་ཆད་ཡོད་མཁན་བོ་དེ་རིང་གྲུབ་སྟེ་མི་མང་མ་ཐད་པོ་དགའ་མོ་ནང་མཉམ་པོ་དེ་ནི་བ་དུ་མའི་གྲུ་གཟིངས་ཕོ་བྲང་ངི་ཀ་དེ་རིང་མ་དགའ་སྟོན་ཆེན་མོ་ཞིག་གི་གྲ་སྒྲིག་ཟངས་དཀར་རི་དགོན་ཚོགས་ནང་མང་ཚོགས་སི་མཛད་དེ་ནོག། ཡང་དེ་དུས་པའི་ཀ་དེ་ནི་ང་ནང་མཉམ་པོ་གླེ་ནི་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནང་ BJP ང་ཏང་སི་ཊེཊ་པི་རེ་སི་ཌེནཊ་དགོན་ཚོགས་བསྟན་འཛིན་ནང་ཡང་མ་ནི་དབུ་སྐྱོང་ཚོགས་ཆེན་མང་པོ་ཞིག་དུས་ཚོད་བསྟན། དེ་ནི་དམིགས་བསལ་ཟངས་དཀར་ཁོ་རང་ནི་དགོན་ཚོགས་བསྟན་འཛིན་ལག་པ་ཀའུན་སི་ལར་སྐུ་མདུན་ནང་ཌིས་ཊིག་པི་རེ་སི་ཌེནཊ་དེ་ན་ཚོགས་ཨེག་ཛི་ཀིའུ་ཊིབ་ཀའུན་སི་ལར་དགོན་ཚོགས་བཀྲ་ཤིས་ནང་ང་ཏང་ཀོང་རེ་སི་ཀའུན་སི་ལར་ང་ཏང་བསྟན་འཛིན་འཇིགས་མེད་སྐུ་མདུན་ནང་པར་ཊི་ཚང་མའི་དབུ་སྐྱོང་ཆོས་ལུགས་ཚང་མའི་མི་མང་སྐུ་འདུས་ཏེ་དེ་རིང་མ་སྐྱིད་པོ་དགའ་མོ་སྔོན་བཅུག་ག་མཛད་འདུག། ཡང་ཏན་ཏན་ལ་ལོ་མ་མང་པོ་ཞིག་གི་སྟིང་ནས་ཟངས་དཀར་མི་མང་སྐུ་ནས་ཀ་ཐོབ་ཆ་ཐོབ་ནོན་མ་མང་པོ་ཞིག་སོང་སེ་སྟིང་ནས་དེ་རིང་ངི་ཐད་པོ་བོ་ལ་དྭགས་སི་མི་མང་སྐུ་ལ་ཆ་ལ་མ་ཞིག་ཅེས་ལ་ངས་ཉེ་རང་ང་མི་ཌི་ཡ་པ་ཐུགས་རྗེ་ཆེ་ཞུ། ཡང་ང་ཞའི་རེ་བ་ཅོ་ཡིན་ན་ཚོགས་སི་ཐད་པོ་བོ་ཟངས་དཀར་ནང་ནུབ་ར་ནང་གཤམ་ནང་དྲས་ནང་ཚང་མའི་སྔོན་བཅུག་ཡིན། ཡང་ན་རེན་དར་མོ་དི་སྐུ་མདུན་ལ་འདི་ཙོགས་སི་ཅ་མད་ཀར་གོ་མ་ང་ཏང་ཌི་བི་ཞན་དང་སྟེ་ནི་ UT དང་དེ་རིང་ང་ཏང་ང་ཌིས་ཊིག་གི་ཚད་ལྔ་ལྔ་ལ་དྭགས་སི་ན་བཏང་སོང་། བ་ཇཊ་རི་སྐོར་ནས་ཀ་ནི་ཆ་མ་ཆུག། ཟངས་དཀར་ཙོགས་སྐུ་ནས་ན་རྒྱ་ལམ་མེ་ཊེ་ལི་འཕྲིན་སྐྱེལ་ལེ་ Northern Grid Connectivity, Jal Jeevan Mission ལ་ ལ་དྭགས་སྒང་པའི་ནང་ང་མ་ནེ་ཀྲམ་དང་སྐྱ་ཡི་ཐད་པོ་དགའ་མོ་བོ་ནང་མཉམ་པོ་ན་རེན་དར་མོ་དི་ཐུགས་རྗེ་ཆེ་ནང་མཉམ་པོ་ཡུལ་ལི་ལྷ་ཆོས་སྐྱོང་སྲུང་མ་གུན་ནང་གྲོགས་འཕྲིན་ལས་མཛད་ཅེས་ལ་ཇུ་ཐུགས་རྗེ་ཆེ་བཀའ་དྲིན་ཆེ་ཞུ། ཚང་མ་ལ་ཇུ་ཞུ་ན་ཟངས་དཀར་ལུང་པའི་མི་མང་ཚང་མ་ལ་བཀྲ་ཤིས་བདེ་ལེགས། མཉམ་པོ་མཉམ་པོ་དེ་ནི་བྷ་རད་སར་ཀར་རི་སྲིད་བློན་ན་རེན་དར་མོ་དི་སྐུ་མདུན། ནང་བློན་ཨ་མིད་ཤཱ་སྐུ་མདུན། ཀི་རེན་རི་ཇི་ཇུ་སྐུ་མདུན། ཌོག་ཊར་ཇི་ཏེན་དྲ་སིང་སྐུ་མདུན། UT ལ་དྭགས་སི་LG ཌོག་ཊར་བི་ནེ་མི་ཤ་ར་སྐུ་མདུན་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། ཟངས་དཀར་མི་མང་ཚབ་ཞུས་ཏེ་ཟངས་དཀར་ལ་རྫོང་གི་ཚབ་སལ་ཅེས་པོ་སྙིང་ནས་ཐུགས་རྗེ་ཆེ། ཚང་མའི་སང་ཌི་ཛར་ཝིང་ཚང་མའི་སང་ཧག་དར་ནི་ཟངས་དཀར་པ་ཡིན་པས། བྷ་ར་ཏི་ཡ་ཇན་ཏ་པར་ཊི་སར་ཀར་ན་རེན་དར་མོ་དི་སྐུ་མདུན་ས་ལ་ཚ་ཏེ་འོ་ཕི་ཡ་ཟངས་དཀར་རི་མི་མང་ཚང་མ་ཡི་ཀ་ཧ་སྟོན་སིན་དག་ས་ཡོད་དེ་ནོག། མཉམ་པོ་མཉམ་པོ་དེ་ནི་ང་དང་རྫོང་གི་ཚབ་UT ལ་དྭགས་ནང་ལ་ཊོ་ཊལ་ལྔ་ས་ལ་ཚ་ཏོག། ནུབ་རའི་པྲེ་སི་ཌེན་ཊ་གཙོས་ཏེ་ནུབ་རའི་ཙམ་ཞིག་སྤྱི་འཐུས་ཡོད་མཁན་དང་ནུབ་རའི་མི་མང་ཚང་མ་བཀྲ་ཤིས་བདེ་ལེགས། དེ་ན་ཚོ་བྱང་ཐང་ཡུལ་ལྗོངས་སི་སྤྱི་འཐུས་དང་ཙམ་ཞིག་གོ་བ་མེམ་བར་ནང་བྱང་ཐང་མི་མང་ཚང་མ་མུ་བ་རག་ཞུ་ཅེས་ཡིན། བཀྲ་ཤིས་བདེ་ལེགས་ཞུ་ཅེས་ཡིན། དེ་ན་ཚོ་ཤམ་མི་ང་དང་ཡུལ་ལྗོངས་སི་ན་ཙམ་ཞིག་སྤྱི་འཐུས་ཡོད་མཁན་ནང་སྐུ་སྐྱོང་ཡོད་མཁན་ནང་གོ་བ་མེམ་བར་གཙོས་པའི་ང་དང་ཤམ་མི་མི་མང་ཚང་མ་ལ་སྙིང་ཐག་པ་ནས་བཀྲ་ཤིས་བདེ་ལེགས་ཞུ་ཅེས་ཡིན། དེ་ན་ཚོ་ང་དང་ཀར་གིལ་ཌིས་ཊིག་ནང་ལ་དང་ཚུགས་པ་ཡོད་མཁན་དེ་ནི་ང་དང་དྷ་རས་སི་མི་མང་ཚང་མ་ལ་ཟངས་དཀར་ཡོངས་སི་མི་མང་ཚང་མ་ཆོག་ནི་ཡིན་ཤག། མུ་བ་རག་བཀྲ་ཤིས་བདེ་ལེགས། दिल से आप लोगों को बहुत बहुत मुबारक हो और सरकार को हम दिल से धन्यवाद देते हैं। Thank you so much. ཉེ་རང་ངའི་ཁ་ནས་བའིཊ་ལེན་ཅེས་ལ་ཐུགས་རྗེ་ཆེ། དེ་ནས་དེ་རིང་ཨོ་གསྟ་དེ་ནས་ཏ་རིག་ 28 ང་དང་ཟངས་དཀར་ཡོངས་སི་པི་མ་དེ་ནས་སྐྱིད་པོ་བྱས་ནས་དེ་རིང་ཚག་པ་མ་ཤར་དེ་ནས་ཞག་གཅིག་ཤར་ཀྱག། ག་ཟུག་ག་དེ་ནས་ 26 ཨོ་གསྟ་ལ་ང་དང་རྒྱ་གར་རི་སྲིད་བློན་ན་རེན་དར་མོ་དི་སྐུ་མདུན་དང་ཧོམ་མི་ནིས་ཊར་ཨ་མིད་ཤཱ་གཉིས་ཀས་དེ་ནས་ང་དང་ཟངས་དཀར་རི་མ་ཡུན་རིང་པོའི་འདོད་དོན་ཅིག་ཀའོ་ཌིས་ཊིག་ལོ་མང་པོ་ཞིག་ནས་འབད་བརྩོན་ང་དང་ཟངས་དཀར་རི་ལི་ཌར་རྙིང་པ་མ་མང་པོ་ཞིག་གིས་ཨེ་ཁ་མུ་མཐུད་དེ་འབད་བརྩོན་མཛད་དེ་དེ་རིང་ང་དང་ལ་དེ་ཌིས་ཊིག་པོ་དེ་ནས་སལ་ཏེ་དེ་རིང་ང་དང་ཟངས་དཀར་རི་དུས་ཆེན་ཕོ་བྲང་ང་ནང་མི་མང་ཚང་མ་འཛོམས་ཏེ་ཟངས་དཀར་ལུང་པ་འཛོམས་ནས་དེ་ནས་འཐུས་མི་མི་མང་འཐུས་མི་དེ་ནས་ཀའོ་ཨོ་པོ་ཟི་ཤན་ན་ཡོད་ཀའོ་ཀུན་ནི་རུ་ལིང་ན་ཡོད་ཚང་མ་འཛོམས་ཏེ་མ་དགའ་སྟོན་ཆེན་མོ་ཅིག་མཛད་ཀྱག། ཟངས་དཀར་ལུང་པ་མ་ཚད་པའི་ལ་དྭགས་ཡོངས་ལ་དེ་ནས་ང་སྤྱི་འཐུས་ཤིག་གི་ཚུལ་ལ་ཚང་མ་བཀྲ་ཤིས་བདེ་ལེགས། ག་ཟུག་ག་དེ་ནས་མོ་དི་སར་ཀར་རི་ང་དང་ལ་དྭགས་ན་དེ་ནས་ལ་དྭགས་པོ་མ་ནང་བའི་ནང་བོར་ཏེ་ཟངས་དཀར་མ་ཚད་དེ་ཡང་རྒྱ་གར་བྱང་ཐང་ནུབ་ར་ཤམ་དྷ་རས་ཚང་མ་ལ་ཌིས་ཊིག་ཨེ་ནོན་སི་མཛད་དེ་ནོག། དེ་མི་མང་ཚང་མ་ལ་དེ་ནས་ང་དང་ཚང་མ་ཕྱོགས་ནས་མ་ཐུགས་རྗེ་ཆེ་ཞུ་ཡིན། དེ་ནས་ཡིའུ་དེ་ནས་ང་དང་ཟངས་དཀར་ལ་དེ་ནས་དམིགས་བསལ་ལ་དེ་ནས་ག་ཟུག་ག་མི་མང་ཚང་མའི་འདོད་དོན་ཅིག་ 2019 ནས་ཕར་ལ་དེ་ནས་ང་དང་ཚང་མས་མ་ཡུལ་ལ་ཤེད་ཤུགས་སལ་ཏེ་ང་དང་ཚང་མས་དེ་ནས་པར་ཊི་ཚང་མ་པར་ཊི་ཡོད་མཁན་ཚང་མས་པར་ཊི་རྒྱབ་ལ་བསྐྱུར་ཏེ་དེ་ནས་ BJP མ་རྒྱལ་ཁ་ཆེན་མོ་ཞིག་ང་དེ་ཕུལ་ལ་མཛད་ཀྱག། དེ་ནས་ངའི་བསམ་ར་དེ་རིང་དེ་གྲུབ་འབྲས་པོ་ལོ་དྲུག་གི་རྒྱབ་ནས་ང་དང་ལ་སྨིན་ཏེ་ནོག། དེ་ཕི་ངས་ཉེ་རང་བརྒྱུད་དེ་ཟངས་དཀར་མི་མང་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་མུ་བ་རག་ཞུ་ཅེས་ལ་ཐུགས་རྗེ་ཆེ། ཇུ་ལེ། ལ་དྭགས་སི་མི་མང་ཚང་མ་ཡང་ཡང་སྐྱར་ལན་གཅིག་མ་ནས་སྙིང་ནས་བཀྲ་ཤིས་བདེ་ལེགས། ང་ཅག་ཟངས་དཀར་པའི་མི་མང་ཚང་མའི་ཕྱོགས་ནས་ཁ་སྐར་གྱི་ཟངས་དཀར་མི་མང་ཚང་མ་དེ་རིང་ང་ཅག་མ་སྐྱིད་པོ་མ་དགའ་མོ་ཡོང་ཅེས་ཟེར་ན་ང་ཅག་ཌིས་ཊིག་ཚད་ཐོབ་སྟེ་ད་དེ་རིང་ད་ཅི་སྔ་མོ་ནས་བཟུང་སྟེ་དག་ས་བར་དུ་མི་མང་ཚང་མ་དགའ་དགའ་སྤྲོ་སྤྲོ་གནང་དང་གནང་བཞིན་པ་ཡིན་ནོག། ཨི་ཀ་ཀའོ་ཁྱེར་ཏེ་ན་ཚང་མའི་སེམས་ངོ་ལ་ད་རྒྱ་གར་གྱི་དཔོན་པོ་རྩ་ཆེན་ནང་ནས་རྩ་ཆེན་རྒྱ་གར་གྱི་ཤྲི་ན་རེན་དྲ་མོ་དི་སྐུ་མདུན། དེ་ན་ཙོགས་ལ་ནང་བློན་གཞོན་ནང་བློན་ཨ་མིད་ཤཱ་སྐུ་མདུན། དེ་ན་ཙོགས་ལ་ BJP པྲེ་སི་ཌེན་ཊ་ཇེ་པི་ནཌ་ཌ་སྐུ་མདུན། དེ་ན་ཙོགས་ལ་ང་ཅག་ཌིས་ཊིག་སལ་ཅེ་ན་སུས་ BJP གི་ཕྱོགས་སྐྱོར་གནང་མཁན་ལས་བྱེད་པ། དེ་ན་ཙོགས་ལ་སི་པེ་ཤ་ལི་ང་ཅག་ཀི་རེན་རི་ཇི་ཇུ་སྐུ་མདུན་དམིགས་བསལ་བརྗོད་དེ་ཐུགས་རྗེ་ཆེ་ཟེར་ཞུ་ཅེས་རང་། དེ་ན་ཙོགས་ལ་ལ་དྭགས་ནས་སྐྱོད་མཁན་ནི་ད་ནི་ BJP གི་པྲེ་སི་ཌེན་ཊ་ཕུན་ཚོགས་བསྟན་འཛིན་སྐུ་མདུན་གཙོས་པའི་ག་བཀྲ་ཤིས་ལེ། དེ་ན་ཙོགས་ལ་ MP ཟུར་པ་ག་འཇམ་དབྱངས་ཚེ་རིང་རྣམ་རྒྱལ་ལེ། དེ་ན་ཙོགས་ལ་དེ་ནི་མ་མང་པོ་སྐྱོད་དེ་འདུག། ད་ཚང་མའི་མིང་གི་གང་ནས་མིན་པོ་སྙིང་ཐག་པ་ནས་ཐུགས་རྗེ་ཆེ། དེ་རིང་ང་ཅག་མ་ནི་བདེན་པ་རང་མ་སྐྱིད་པོ་རང་། དེ་ན་ཙོགས་ལ་ཟངས་དཀར་ལ་ཆ་བཞག་ན་དེ་རིང་ང་ཞིག་ཀོན་སི་ལར་གསུམ་ཀ། དེ་ན་ཙོགས་ལ་ཟངས་དཀར་རི་ཡང་སྔོན་མའི་མི་རབས་རྒན་པ་ཚང་མས་ཀྱི་ ག་ཞོ་དག་ས་ཚུགས་པ་ཡི་ག་ཕྱག་ལས་མཛད་དེ་ང་ཞ་ district པོ་བབ་བཅུག་པ་མཛད། མི་རབས་གཞོན་པ་ཚང་མས་མུ་མཐུད་དེ་དེ་ཕྱག་ལས་པོ་མ་ནི་མུ་མཐུད་དེ་མཛད་མཁན་ནང་བཞིན་ལ་དེ་རིང་ཟངས་དཀར་ལ་ district ཚད་དང་ལྡན་པ་དེ་ན་ནང་བཞིན་བྱོན་ཟེར་ཏེ་ད་ཅི་ཁོང་པ་ཚང་མས་གསུང་བཤད་ནང་མོལ་ལ་མཛད། དེ་རིང་བདེན་པ་རང་ཟངས་དཀར་མི་མང་ཚང་མ་ད་རུང་མུ་མཐུད་དེ་ཧབ་ཏ་གཅིག་མ་ནི་སྐྱིད་པོ་ས་ལ་མཛད་ཟེར་ཏེ་ཞུ་ཅིན། ཡིན་ད་ང་ཏང་ཚང་མ་སྔ་ཕྱི་གི་དུས་ཚོད་ལ་ལས་མང་པོ་ཡོད་ཀྱག་པ། དེ་ཕྱག་ལས་ཚང་མ་ཕངས་ཏེ་དེ་རིང་ཟངས་དཀར་ district ཐོབ་སྟེ་སྐྱིད་པོ་དགའ་མོ་ཅོ་ཡི་ག་སྐྱོད་དེ་ནོག། ཚང་མ་སྙིང་ཐག་པ་ནས་ཐུགས་རྗེ་ཆེ། མ་སྐྱིད་པོ་རག། ཚང་མ་ཟངས་དཀར་རྒྱལ་གྱུར་ཅིག། མ་འོངས་པའི་ནང་ཟངས་དཀར་ཞི་བདེ་ཡོང་ཅེས་ཅན་ཟངས་དཀར་ཅིག་ལྡན་གྱུར་ཅིག་ཟེར་ཏེ་ངས་ཞུ་ཅེས་རག། ཟངས་དཀར་སྐྱིད་ཀྱི་སོ་སོ་ལ་རྒྱལ་ལོ། ཇུ་ལེ། ཡ་ཇུ་ལེ། དེ་ནི་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། དེ་ནི་དེ་རིང་སང་སྐྱིད་པོ་མེད། དེ་རིང་སང་དགའ་མོ་མེད། ཡང་ལན་གཅིག་དེ་ནི་ཟངས་དཀར་རི་མི་མང་ཚང་མ་ལ་དེ་ནི་ district ཡ་ནི་རྫོང་གི་ཚད་ཐོབ་ཅེས་པོ་ལ་དེ་ནི་ང་ཟངས་དཀར་རི་ནང་པའི་ཚོགས་འདུ་སི་ཕྱོགས་ནས་མི་མང་ལ་ངས་ཚང་མ་ལ་བཀྲ་ཤིས་བདེ་ལེགས་དགོངས་པ་རེ་ཞུ་ཅེས་ཡིན། མི་མང་ཚང་མ་དེ་ནི་ཐུགས་རྒྱུས་ཡིན་ནོག། ཟངས་དཀར་ལ་དེ་ནི་རྫོང་ཐོབ་ཅེས་པོ་ལ་དེ་ནི་མ་མང་པོ་ཞིག་འོ་བརྒྱལ་མང་པོ་ཞིག་ང་ཡི་ཟངས་དཀར་རི་དེ་ནི་དཔོན་པོ་ལྷན་རྒྱས་སི་ནམ་དེ་ནོག། དེ་ནི་དེ་རིང་དེ་འོ་བརྒྱལ་ནམ་མཁའ་ནས་དེ་ནི་གྲུབ་འབྲས་པོ་བིང་སྟེ་དེ་ང་ཏང་དམིགས་བསལ་བཅོས་ཏེ་བྷ་ར་ཏི་ཡ་ཇན་ཏ་པར་ཊི་དེ་ང་ཏང་སར་ཀར་ན་རེན་དྲ་མོ་དི་དེ་ནི་འགོ་ཁྲིད་དེ་ནང་པ་དེ་ང་ཏང་དམིགས་བསལ་བཅོས་ཏེ་ཨ་མིད་ཤཱ་སྐུ་མདུན་ལ་དེ་ནི་གཉིས་ཀ་ལ་དེ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅིན། དེའུ་མ་ཚད་པའི་དེ་ང་ཏང་ཙམ་ཅིག་དེ་ནི་ཟངས་དཀར་ལ་དེ་ནི་ district སལ་ཅེས་དེ་ན་དེ་ནི་སུ་སུ་ཞིག་གི་དེ་ནི་ནང་པ་རོགས་རམ་ད་ཡོད་དོ། དམིགས་བསལ་བཅོས་ཏེ་ངས་ཡང་ལན་གཅིག་ཟངས་དཀར་གྱི་དེ་ང་ཏང་མ་སྤོ་དེ་ནི་མ་དེ་ནི་དབུལ་སྐྱོང་མ་མང་པོ་ཞིག་ཡིན་ན་ཕྱག་ལས་བསྟོད་དེ་ནི་ངས་དེ་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅིན། དེ་ནི་ཡང་ལན་གཅིག་མི་མང་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཚང་མ་ཇུ་ལེ། उबलते हुए खून का रवानी है जमयांग। इस लद्दाख के युवाओं का जवानी है जमयांग। जमयांग साहब, आप आगे बढ़े, हम आपके साथ हैं। जब तक चांद सूरज रहेगा, जमयांग आपका नाम रहेगा।